အားလုံးပဲမင်္ဂလာပါခင်ဗျာကျွန်တော်တို့ရဲ့မင်းသိင်္ဂါ channel ကနေပြန်လည်ကြိုဆိုလိုက်ပါတယ်ကျွန်တော်တို့ရဲ့မင်းသိင်္ဂါ channel ကနေအခုတင်ဆက်ပေးမယ့်အကြောင်းအရာကတော့ပုံသားဆရာကြီးရန်တိုင်းထွန်းရတပတ်စာတဲတော်ဘီရင်ဟောဆန်းကြီးကိုတင်ဆက်ပေးမှာပဲဖြစ်ပါတယ်ခင်ဗျာဒီဟောဆန်းကြီးကိုနားမစင်ဒီမှာကျွန်တော်တို့ရဲ့မင်းသိင်္ဂါ channel ကို subscribe လေးရလို့ဆိုရင် subscribe လေးပြီးအားပေးတော့ကြပါနောက်နေ့မြောက်ဟောဆန်းများအမင်းသားဆင်နေရတော့လဲလိုက်ရန် share လေးလုပ်ပေးတော့လို့မိကြပါနဲ့เนาะအားလုံးတော့ချစ်မိတ်ဆွေချစ်ပြန်ပေါင်းစိတ်ရချမ်းသာခြင်းကိုယ်ရချမ်းသာခြင်းနဲ့ပြည့်စုံကြပါစေလို့လည်းဆုတောင်းမေတ္တာပို့သလိုက်ပါတယ်ခင်ဗျာကဲပြီဆက်လက်ပြီးတော့ဆရာကြီးရန်တိုင်းထွန်းရဟောဆန်းကြီးကိုဆက်လက်ကြည့်ရှုနားဆင်အားပေးတော့ကြပါခင်ဗျာခုနှစ်နှစ်ခုနှစ်ရကားတိထမင်းရှင်များခင်ဗျာကျွန်တော်များပုံနဲ့တော့ပြီးရင်ဆက်ရန်တိုင်းထွန်းမှာ2020တောင်ခွန်နဲ့မေလ16ရက်မှမေလ31ရက်နေ့အတွင်းနှစ်ပတ်တာကာလခொနီယာသားသမီးများရဲ့ကံကြမ်းမှကန်စာတာဟော့စတန်လေးကိုဆွေးနွေးဟောပြောပေးမယ့်အစီအစဉ်လေးပဲဖြစ်ပါတယ်ဆရာရဲ့ဒီဗီဒီယိုဖိုင်လေးကိုကြည့်ရှုတွေ့မြင်ကြတဲ့ခொနီယာသားသမီးများလိုက်ရန် share ပေးပါလို့ဆက်နေတဲ့အထုမေတ္တာရက်ခံပါရစေတန်နင်းငယ်သားသမီးများရဲ့ကံကြမ်းမှကန်စာတာနဲ့ပတ်သက်ပြီးတော့ဇာတာရာသီဂျိုစီနက္ခတ်တွေအရာဇာတာဆန်းစစ်တာမှာဆိုရင်အကျော်အရှင်နဲ့ပတ်သက်တဲ့ကြာမရေကာနာကြိုက်ခမ်းမှုတို့ကြုံတွေ့ရတတ်တယ်ဇက်ကျော်အုံနောက်ကျော်အာယုံကျော်တို့နဲ့ပတ်သက်ပြီးတော့မေလ20ရက်နောက်ပိုင်းမှာအန်ဒီရဲ့ကြာမရေနဲ့ပတ်သက်ပြီးကြုံတွေ့ရတတ်ပါတယ်နောက်တစ်ခုဆရာနေနဲ့ဇာတာဆန်းစစ်တာအခိုက်မှာဆိုလို့ရှိရင်အင်္ဂါသားသမီးစန္ဒီသားသမီးတို့နဲ့စတုရှေရလုပ်ငန်းလှုပ်ဆောင်တာစီပွားရေးဆောင်ရွက်စင်မှန်တဲ့အကန့်ကာနာပိုင်းနဲ့အထုတတိထားပေးဖို့တတိပြုပေးဖို့ဆရာအနေနဲ့အထုမြေတာရက်ခံတယ်နော်တန်နေနေသားသမီးများစိတ်မြန်ဒေါသမြန်ရှော့ရှားရအိမ်တော်ကြီးရပါတက်နဲ့တုံစိတ်သဘောထားတိုက်ဆိုင်မှုအားနေတာစကားများရန်ဖြစ်ရစိတ်အခမ်းမသိနာများပြိုရွယ်လူရွယ်လူငယ်မောင်မယ်များကြုံတွေ့ဆုံတွေ့ရဖို့ရှိလို့ဒီနပတ်တာကာလမှာအန်တရေစကားများတာပြဿနာအဖြစ်ခံတာမျိုးလုံးလုံးချာချာသတိထားပေးဖို့ဆရာအနေနဲ့အထုမေတ္တာရက်ခံလိုပါတယ်နော်နောက်တစ်ခုဆရာအနေနဲ့ဇာတာဆက်ဆက်တာမှာဒီနှစ်ပတ်တာကာလတန်နည်းတွေနေ့မိမိမွေးတဲ့နေ့မှာမပြတ်မကွက်မိမိနဲ့နေဆရာဖရာဇေတီမှာညောင်ပင်ကိုညောင်ရီ16ပတ်တိတိကတ်လို့ပူဇော်ပေးပေးပါခွက်ကြီးဖတ်သိပါမနာအစင်တင်းတို့လွယ်လင်းတကူပေါ့နော်ရေအေးရေရှူရေချမ်းကတ်လို့ပြီးတော့ရေချမ်းပေါ့နော်လောင်းလို့ပြီးတော့ပူဇော်ပေးပေးပါ16ပတ်တိတိအခွက်တိုင်းမှာလက်လို့ရင်နော်လောင်းလို့တဲ့အချိန်လေးမှာလောင်းလို့ရင်းနဲ့မိမိရင်တွေကဒုက္ခတွေတောကရင်တွေခံစားချက်စုတောင်းမေတ္တာပို့ပြီးတော့စုတောင်းပါလို့ဆရာမေတ္တာရက်ခံပြားစေ3ကဏ္ဍ8ကဏ္ဍတို့နှစ်ပတ်တာကာလမှာတထောင်တဏှာကနေအကျိုးပေးပါလိမ့်မယ်ဂျာမကြီးအယိုးအဆက်ကြိုက်ခဲတာလေတတိထားပြရမယ်မိမိနေအိမ်၌အတုံးအဆွတ်မပြူတော့တဲ့ပစ္စည်းပစ္စည်းရောများစွန့်ပစ်ပေးပေးပါလို့ဆရာအနေနဲ့အထုမေတ္တာရက်ခံလိုပါတယ်နော်နဲ့နဲ့စိတ်လေးနဲ့နဲ့ထိမ့်ပြရမယ်စိတ်အခမ်းမတန်းတဲ့နဲ့နော်စိတ်သဘောမတွေးတဲ့စိတ်အခမ်းမတင်းတဲ့မိသားစုအိမ်တွင်းပြဿနာဖြေချင်းရပါစေကြုံတွေ့ရင်ဆိုင်ရပါစေဆိုပြီးဇာတာဂျုံလက်ခတ်တွေပေါ်ပြနေလို့အထုတလက်ဒီလိုစိုက်ပေးဖို့ဆရာအနေနဲ့မေတ္တာရက်ခံလိုပါတယ်တဏှင်းငယ်သားသမီးများအင်းနပတာကာလမှာဆရာအနေနဲ့ညွန်ကြားတယ်နော်ညောင်ပင်ရှိရင်မိမိနဲ့လေးဆရာဖရာဇေဒီညောင်ပင်မှာနော်ညောင်ကြီး16ဘွက်တိတိကတ်လူချင်းအဖြစ်မိမိနဲ့ကြုံတွေ့နေသောဂျိုစီဂျိုနဲ့မကောင်းသောအန်တွေရဲ့ဆိုးတွေကင်းစင်ဝေးပါလိမ့်မယ်လို့ဆရာအနေနဲ့မှာကြားပြားစေမင်္ဂလာပါတဏှင်းငယ်သားသမီးများကိုစိတ်နှပြချမ်းသာချမ်းသာအောင်ကြားပါစေနော်အဲဆန္ဒပြုဆန္ဒပြုရမှာကတော့တနင်္လာသားသမီးများတို့ဟောဆရာကြီးတနင်္လာသားသမီးများကံကြမ္မာကံစာတာဟော့စတန်လေးပဲဖြစ်ပါလေမေလ16ရက်မှမေလ31ရက်နှစ်ပတ်တာကာလမှာတနင်္လာသားသမီးများခင်ဗျာဇာတာကံကြမ္မာစာတာဆက်ဆက်တာမှာအဖို့တန်သောစာရွယ်စာတန်းလောက်ဝိဂျရဏတို့ပျောက်ပြက်ပျက်စီးတာများတုံ့ပြန်ရတတ်ပါလေမလိုလားတဲ့အိမ်တွင်းမိသားစုနဲ့ပတ်သက်ပြီးဇာတာဆက်ဆက်တာမှာမိနဲ့ဖပါခင်နဲ့မိခင်အဖေနဲ့အမေနဲ့စားသည့်ဖြင့်တနင်္လာသားတော်၎င်းတနင်္လာသမီးတော်၎င်းအိမ်တွင်းချင်းမှာမိဖမိသားစုအတန်းဝိုင်းနဲ့စိတ်အခမ်းမတဲနာဇကားများတော့ရံဖြစ်တာငင်းခုန်တာပြဿနာပရိပခတို့
中对人三片线也结束了，啊，你他都讲中对也把谁说的，沙达跟加玛卡好久没有放假的嘛嘞，喏，那加玛沙达三沙达说的是，也是为的呐，也是该开的，你太马刚吃的，十倍满那里，中对也得的，啊，对面那里，避开避开，别在那给啥的，避开的中对也得过，深沙的对多的，啊，偏不看不，山里面的人家里面大家看的，那没怕没打输的，因对那不得比，阳光必须的。咱家里的阳光必须的，啊，阳二位对应最多没，阳光必须的阳脱没，平常你不啥龙啊，阳外一龙啊，滴滴答答啊，久久的看啥山啥呀的，每米也干啥嘛，每米也干啥的嘛，嘛搞呢，啊，看一点伢里的跟谁会谁不对，每米为难到，真的啦，就到那到了搞，每米为难到，真的啦，你娘嘛，你是呀不呀，谁的娘边吃烟，娘边过。娘爷，那三年得快滴滴，那三年得快滴滴。苏道爷，你打不打爷？公道卡拉罗罗布，小帕得瑟，你打光娘爷呢？盖鲁菩萨贝贝巴鲁下里呢？出你打一看亚西，喏，道家打的咪？但你个里打的咪罗呢？色阿看不得呢，色阿看不得呢？该啥样的中对呀？得的，第二啥？过阿寿，过阿啥？第二寿，过干呢？第干呢呢？那把大家拉嘛，这个应该呢，过去应该呢就好。但你拉大的人家不，高处就怕里面。那那里下的那啥的啥啥的，那是为的哪？那那是该开钱。不高处那山外的得的哪？怎么也为的哪里个？可有啥别个下的呢？那大家看下谁？下些别的呢？阿不的，可能也大的人家，过生意些，怎么差到了没差话是？啥了比较下的？不的，啥了那些嘛个咯？应该大的人家对，好在你别批评。应该大的人家也。干家嘛，干啥的？好山里边吃饱了，明个了吧？应该打的米看呀，应该打的米呀也。那头那山呢？东坡呢？没了，十七年嘛，没了都是这样。那八大旮旯也，干家嘛，干啥的？三十的开嘛所以，慢慢来慢慢听慢慢来，到后头看下啦。但不记得必须必须要，是因为三月三单都别单呀，就这样得饱了，谁提开的？谁拿着呢？这个呢，不离不开路呢，不得的。老外也给啥子？就这样打扮的。大家，啊，但难受。阿妈看，得得来，两百一头，老外也给啥的？他理他。啊，要问呢，不得的。心里有呢，他的老外给啥子的有呢？啊，土的嘞，他理他屁股下的呢，你当也看见了。咱大不大的米，但奶奶大的米了，大哈啥的，你那不咋干了嘛？年空呢，啥干了了，讲些的，就这样得的，谁找到路口，听屁股了没？马路拉一只沙卡一滴，马路拉一只江底下滴，马表面白色嘞，表面黑的许多，马路拉一只木片，上边看那阿帕斯冲浪里头，看亚布沙达那巴达卡拉，看加马干沙达个好漂亮，加马伊沙达沙沙达，对出大有阿那的呀，马多的沙沙边晒个卡，等你阿片头大冷嘞，提个阿那的阿片的，哎妈，你也大眼，都眼大眼，等于生意表演嘞，来。是，这个那地啊，种地也得了，但你就别把路下的呢，出面大家看不下去。干家嘛干啥的，就是那块地，家地就跟马刚那皮安的一样的，跟谁违背不？明明没拿到，人家你呀，没了十七亿嘛，没了都是这样的，对吗？没这么个，明明没拿到，人家你，你是呀，培养谁的？人家就长来到了高，娘们生意来到了高，娘们。阿克邦都是弟弟，马边马块，这块这块收账的呢。该六步少背背嘛，块几块地，一一一步一长的，一一一级一大，一年单线到一两个都算不了。块爸妈那弟弟年纪把他那么细，得了要把到块爸妈那里呢，一年老路不了，这块这块老路的开干嘛？好多他那一大多路过，挂面不了，老路路里阿片，一年一干路见阿片。别说严肃，安得也肃，都看安得也的，跟谁为谁的？表现下是人是家的家样的，孤独感度，但木头家被刚了没？你跟人呢？巧跟人呢都，啊就不完了没？你跟人呢？少跟人呢？啊就不没？那那里暗面露色，少啥不要没？真家目的，没家跟暗面拉没？那那里啊城里那那里地看不见阿片那个，啊多啊当个啥家跟家马里的面麻拉没？孤独看的大漠南巴里面，明个喇叭，哎呀，大的你娘，过生日片，咱们唱到了木家话是了。
ကျွန်တော်များပုံရတော်ဘေးရဆရာရန်နိုင်ထုတ်ရန်ကုန်မြို့တော်မှာ အထူးဆုံးမကဆိုတာမေတ္တာလဲကိုသာအပ်ပါလေမင်္ဂလာပါဘုဒ္ဓဂါစလာနာဆရာပါတော့ဘုဒ္ဓဥဒ္ဒရမိမြတ်တို့ပေါ့ဇန်ကြီးပဲဖြစ်ပါဗျာဘုဒ္ဓဟူသာသမိမြတ်ရဲ့ကံကြမ္မာကံစာတာဟောစတာလေးပဲဖြစ်ပါလေမေလာနှစ်ထောင်ငဆက်နဲ့တုံးခုနှစ်မေလာ၁၆ရက်မှာမေလာ၃၁ရက်အတွင်းမှာဘုဒ္ဓဟူသာသမိမြတ်ရဲ့ကံကြမ္မာကံစာတာဟောစတာလေးကိုရာသီဂျိုစိနက်ခတ်တဲ့ရာစာတာဆက်ဆက်တာမ
ตัวนี้อาเปตัวตัวนี้อาโกตัวนี้อาเนียจ้องใครหนาดีตามียิ่งใหญ่สิข้ามเต้นหนาดีตัวตาบ้าสกาจ้องสิวางเปล่าตัวนี้อาเปช่วยกิจสัยกูตีมาเปลือกมาเปลือกสิสูรจงตุยยาตับปาร์เรน้าซาตาคันจามาซาตาซาเซตามาเนี่ยเพ่เนี่ยไปเนี่ยยศสุเนี่ยเพ่ชานิดีนับปัจจักรละเนี่ยอินยานิขี่มาถวายข้าวมาบูน้ากูยาได ที่โยกเป็นยาที่เป็นนักขัดสัตว์ยาที่เป็นมาที่ไรจะใครมาสูรุษเองต้องจ่ายตามมิสเนรัตุเนี่ยต้องหาสัตว์ติเนียเจมิเชโวสิ่งต่อไปต่อมาใต้สายน่ะอสุเชียช่างวัยลงงานสิบวันยี่ดีลูกสาวยี่กานาไปเนี่ยมาอัดทุตรีท้ายาเลยตอนนี้อาเช่ช่างวัยเนี่ยช่างวัยกิสัยยี่ดีเนี่ยอายช่างตัวเองเลยช่างยี่วัยกิสัยยี่ดีเนี่ยเอาเงี้ยไหมนั่นเลยสิอาข้ามาเต้นอะไรสิพิอชมุอันนี้อะไรตัวโจมตียาตัดเลย ตรีธามาก็ตัวเนี่ยพัฒนาเลยก็ตัวเอสไอเลยทูเลยเอาดูเนี่ยพัฒนาไปแล้วตรีธาเนี่ยอาศัยเส้นนะอาศัยตัดเดิมมาเจอละโอ้แอบบุ๋มมอร์ดิจงตัวยาตับไปเลยอาทุ่มทับเช่นเมล่านั่นสิเนี่ยนั่นสิไงยาจะมาจามาอีชูชาราซิ่งเสกังกุตามุขันยูยาดิจงตัวยาตับไปเลยมีมีดูยาการจามาการซาตาญาติจูซิ่งนักขัดมาเฮียข้ากันติดดอกเส้นเวสีกว่าด้วยมีมีเนี่ยเมื่อนั้นดาวมา นิสัยพยาเสดีบ่าวดอกผู้โจทองในตลาดเงาเงาเป็นเช่นในตลาดเงาเงาเย่นั่นสันนักคุณนักวัดดีกันหรือผู้สาวบ้าเงาเย่แต่ความจริงแต่ความกันหรือผู้สาวได้ใครมาโกงดอกกาดารอดูกูความยาบ้ายุบผ้าบ้าสูดดังบ้าเนื้อตาผู้ตาบ้าลุเสียอันนี้เนี่ยอัดทุเนื้อตายาขามยาสีอัดจูบไปกินเงินอาเช่ซาตากันยามาซาตาซาซาตาตงยาซาเลียโซเลียซาตงยาโซเลียกันเนี่ย ตรงนี้ติงเงินนั่นดูอาจจะพิบาร์ได้ไหมนั่นเลยสิฉันตามมุ่งไปอันนี้ตัดเด็ดนั่นเลยวันในรายละเอียดจีเกวรายละเอียดจงตุยาตัดเด็ดใครจะเชื่อพยายามที่อาโก้โปโมวีพีบีซีเซสามเนี่ยเปล่าหรือเอเนียกันอาจจะเนี่ยตัวยักษ์ขันพิยาสิเอาดอกกุฏาตุนยาโกเซนยาพิยาจามาช่างตลอดมุ่งจ้าวสิเอลูทำไหมสมมุติว่าสุดท้ายเนี่ยตาโอตาอับปาร์คเนี่ยซาลีเนี่ยทำไหมจ้าตาบดีตาตุนยาเป็ดพิบาร์คเนี่ย นักเท่านักแสดงต้องคนเนี่ยเมล่าสักเช้ายามะเมล่าต้องแสดงยันนี่ด้วยมาจ้าตาบดีตาตุนยาเย่การจามาการซาตายาตีโจเป็นนักขัดยาซาตาสักเสด็จใครมาสุยมันยอมเลยเปล่ามาเทมาเพเน่แต่ยังกองจายามะกูตัวการดูทูจามะนักกูซาตาสักเสด็จมาติมยาเจมาสีเดอเองน้องยี่ติมยายามะสิอักขามาเต็มเช่นนี้เดตมียี่สังเหมียมาเมลุงเหมียม เรื่องนี้จะอุนหาเลมุยาชีเมจิตาทุกข์จำลองนั่นเองสับเป็นสายเกลเลสสกามยาขยันดูกูนั่นสัตย์เย่เมล่านั่นสัตย์เย่มาเมล่านั่นสัชย์เป็นดอกทุตรีท่ามาลูลาเพเน่ขยิบเท้าควาลาดีทุตรีท่าไปยามเนาะดูกูขยิบเสพพัดดาลีแต่ที่จุดเต้นเนี่ยซาต้องเนี่ยพัตตาบีซาตาซาซาตานั่นเองอาเซมาบีดาลีเดจงตุยาดัดเด นักกุศลศาสตร์มาสรุปเช่นวิจัยกิจสัจจะมันยอมเล่นไปในอ่างเนี่ยไหมวิจัยกิจสัจจะเสร็จเจไหมตอนนี้อาเป็นวิจัยเสร็จมาปีเช่นนี้ได้ชาวนาเวม้าตอนนี้อาเป็นสิงห์กิจสัจจะถึงเสร็จเจไหมชาวอีเวกิจสัจจะไปเนี่ยเลยอ่างเนี่ยไหนไหมลูกสามีเนี่ยมีตาจะขับยาสีสามีชาวยังตั้งการนะศาสตร์มาแต่นิ่งหนุ่ยตาตัวมีอิงาตาตัวมีดูยังผู้ชาวเจไปยังสัตว์ดูแล้วตา แต่เนี่ยเพื่อนไอ้จงจีบีเราไม่ใช่สิ่งอะไรก็ใช่ยัดเลยไอ้ทุตรีท้าพี่เราสาวเนี่ยพูดถอดลูกอับปาร์คเขมียะน้าตุ๊กเสียสัตว์สัตว์ตามไม่มีเนื้อเอามาต้องสวยเจมมาชีเดปิสิปิสิโออับเจสิมยาสมเจปิยาเมอวายาวอันนี้ยาวดูโกวิเศษจังโกเลยที่นับปัจจักรละไอ้ทุตรีท้าพี่โบแต่ที่จูโบดูอัดเดลุสานี่เนี่ยทำมาจ้าพี่อาศัยเนาะไม่มีดูอย่างการจามากันสัตว์จูสิ่งนักก็มาเข้าเนี่ยจูนักก็เด็กเกี้ยเสียงวิเศษโบอัดเดล
mimi mwina jata li chotong nai to lakao nyao in shi yin to lakao nyao yi seta kwa titi mapya mapya kallu puso pipi ba nyao yi ton lang pi kallu puso re ka ma nyao pingu ji tape lang lu de chay ma yi seta kwa titi kallu de akai mimi jendeya gong do gara do doko nita kwa mya pipi ba lu siya ane ne nita yaka mya si mapya mapya yow yow jiji Uso bibi baru, siya anine atu, nyata yakam yasi, no? Itu langu jen apsi. Kanjama, kansata, josi, nakasi, makongne ande, makongto bisu yang so ande sudule, gese wisime, lo ngang kanyang, siwa yitu omye naime, makongne ataykai, makongto nyani, gese wibali. Nenyari, dohta siti le, tebi buto do amelu, tasin nyata yakam yasi. Jata bidatnya, ကိုစိတ်ညပြကျမ်းမှာချမ်းသာတော်မူကြပါစေလူအင်းစံတာများတလုံးတဝပြီးဝနိုင်ပါစေလို့ကျွန်တော်များပုံနဲ့တော်ပြီးရင်ဆရာရနိုင်တော့ရန်ကုန်မြို့တော်မှာအထုဆုံးမကောင်းမြတ်တာဘုရားအပ်ပါတယ်ဆရာအနေနဲ့ဆက်လက်ပြီးတော့ဟောကြားမြတ်တော်ဆရာကြီးရနိုင်တဲ့ဟောတဲ့ညီပဲဖြစ်ပါတယ်ခင်ဗျာတောက်ကြတာတမင်းရဲ့ကံကြမ္မာကံစားတာဟောကိန်းလေးပဲဖြစ်ပါတယ်2023ခုမေလ17ရက်နေ့အတွက်နှစ်ပတ်တာကာလမှာ တောက်ကြတာတမင်းရဲ့ကံကြမ္မာကံစားတာဆက်ဆက်တာခိုင်မှာခါယူခါစစ်ခါကြိုက်တာနည်းနည်းလေးကြာမကြီးပူတာမှခိုင်ယူရပါစေဆိုတဲ့ဇာတာကိန်းငန်းကဖော်ပြနေပါတယ်နောက်တစ်ခုဇာတာဆက်ဆက်တာမှာတတိပြုရမယ့်အချက်ကလေးကရောင်းကုန်ပစ္စည်းအယောင်းတွင်ချက်နဲ့ကောင်းမပစ္စည်းစံစီစေဝတေဝရောင်းရွေးဝေကိစ္စရက်တွေအောင်းမြင်မယ်နောက်တစ်ခုမမြောင်လည်းပဲရွှေဝင်တာအိမ်ချမ်းကြီးတိုက်ခန်းတိုက်တာအဆောက်အုံဝယ
sekan, nada si yoga kudaya lah. Nenek ni cama ini seisaka pengjamu tu jombi ada deh. Enau iya macam, timnya apa ni? Tatami ye, tatami so semua kalu, tatami itu jang, se akan mati na, se akan mati na jombi ada, jombi jenis apa sih yang ada deh. Nenek ni terita apa macam? Wajah kaisar di awamnya mah, nenek ni pisi pisi yo, atamara, siapa tu ira kaisar jadi, jombi ada pare. Nemi kancama kancara juna kat sata sasa na, tenen lah tatami. Bhautapu tātami lōne sakāmya yāmshī jēn tāhāsata matimamya pshishin lōko atūk yūsāk bēbō taripyūpēbō sālī nā atūm yantā yākāp yāsī atūpē kīngā nā apshē sālī nā sātā yātī jōsī nā kātē jīlāyta akhaimāsūnī nika nā kūga nā duvāno atūpē pālī nā mīmī kāncāma kānsātā yātī jō nā kātē yātī jō bēnē mā kānsātā jō nā kātō makaunā Mimi buat nak tahu cara jodoh naik tahu lagak, nyawa pun si ye naik tahu makau, nyawa ye sesi kuat ini macam macam kalu kusap ini apa, nyawa ye tolong bido kaji kong yang panama mesti tenen jawab tahu tenen nyata tahu kan ni je itu kau nyawa pun si ingat lalu kusap ini apa sesi kuat ini, lalu dia kai mah kau dorai, kahar dorai, super kusap ye, mieta kau nyawa ye. Kalau pusat bebe bahalu, jangan nyah pengen jauh ini saya naik tu ini akan ni. Atau semua konsultan ni dah pula apa le? Saya di video mana ko? Like share pilih, mai suri nyah. Like di share pilih, mai suri ni boleh ber. Atau jadi tu tinjau le, tambah di pelajar biasa. Minglawa. Seni dari ni ada siapa yang naik? Nampak ni ada tiba. Suri pokok ni mana ni ada kugar. Seni dari ni ada. Kan jama kan sata hostan ini siapa le? Nampak nasi tungkun ni. Mila, secara yang mak mila tung setiye, nampak kalama seni tadinya kancah mak kancata, jadi jokan josi nak di, jo nak di ni ya, sada kancah mak siapa pun ada nak beri di ni ya, tuat siapa akai mak cilai dalam solusi, sada, mamyon lepas macam macam ni terbujur pihak kuno yang, tangguh pihak sedih tu, buat bahasa ini sebut di nampak kalama kancah mak kancata ka. ขอบใจนั่นกูจะทำสั้นๆมาเองน้องยิ้มมาสิอาการมันเต้นนะแล้วเพื่อสกัดเจ้าสุดตั้งมีสิจะยิ้มสิจะพอทำมาได้สัญญาเลยจงพิจารณาเถอะน้าอาภัณฑ์สิเจ้าน้องดูมีเอกสารยัดเด็ดสิอาการมันเต้นจงพิจารณาใช้มือน้ำมือตุ้มยาเองน้องจ้าตุ้มยามีตาสุดจ้าตุ้มยาสวยมีตาเจ็บมีตาสุดจะเซ็งจ้ามาไม่รู้ละอาภัณฑ์วิญญาณสุดสมมาเจ้าสุดจริงเว็บผ่านจำจูเจนดูอัตุตัดทิฐา
Mela Sashiaka Mela Nasan Naya Dre, a two that he took away out of some yet on the cannon. We jay, now Lena Kayara, we jay Kaysaya, Pyopia, Pesira, the retard. Jama, we married Chitade, Langza by yet the retard, Longa by yet a two that he tame. Inga Dami, then England without me, young Gulen Shamyam. When I thought Sunday Nina, I mean, I was up and I was up to, we sent Jango a two Shamyam. Jano Jay. Jamu Jay, Malo Moti, Sagamia Yamchi Jenny, Joe Dre, yes, I'm fishing at Tuddy. Say a Kamatanari, Joe Dravido, Tata, Pau Babido, Sesso Mirari, Saga Yan Simu, Saga Yate, Joso, Mita Dari, Joe Drivo, Chenkalika, Yati, Jonaka, Pau Piani, say Tata who came beyond it. Dani Apshe, Abdul Nanane, Saga Gondo, Shota, Swapio Bido, Jamwe, Sagamia, Saga Niko, Pesa Yate, Dani Apshe, Luzon, Tasso Niari, Chang Cha. Chongqing people look at the look, say, and in a dinner butter color, a 232 channel. Mula, we can start our shinies of 432 are in it. The Oko Mela, such as Oko Nasan Nasate, Nasane, Lena Sanga, we pass out our shinny. A 232 table, say, and in a Diniagani, a 2 meter yakamiasi. Say, a hogging a butter be Pioma Soma, say, Makonja, check and an alibi by the same meter yakamiasi. Say, in a breathing in the dogo. Jenda she did a die, don't do doctor, she be a mere attack. Yadi Joven Josito, Yasalina, Wumpulin, Sunny Tim Ja, Hope your Beta Talin, Chepparello, Sana, Diniakan, Sanina Tasset, Thomas Agapio Bono, Setika Kayan, Halle Bimaru, no, Dashi at die, Wumpulin, Jobjama, Shoka Sayati, and Eddie, Chang Tanaman, Tanin Tanaman, the deep you be night. No, not good. Sata Bono, a Jobi Kangana, Upsha Sata, Sasata solution, Kunnekana, Hagana, Kanto Bin. In the Patakala, when I thought Sunday in Yama, be under your lady, Vincent Wizzy Water, Nisa Yapia, Sadi, Sunday down to Lagau, Nyampi, she in that Lagau, Nyangi, Kalupus of Yame, Quayi, Apshe, Lisa Titi, Namuame, Babulone, D. Yati Jobema, Josie Jona Cutti, Premier Nida, Akangana Yetima, Nene, a similar Akanganari, Bowen Nidette, Quapong, Lisa Titi. Now, Lou Yin, Gondo, Kata Rodoko, Nita Pam Yabar, Sanina to Nita Yakam, I say. Mapja Makwa, Sunday Nick, Manabai Pipi, Yanni Vine Pipi, Nail and Nick Pipi. Kalupus of Pipi Bar, Long Luba, Pilo Solution, Kansata Josito Nene, say a Kamathan, a Lumi Kisayati, a daughter, a thing a day, and they don't young men, and they can say women. Mingala Pong Sende Tadum Yako sing up Yajama Tandra Mutava Seil, Sanina to Sumakan Sutan Yeta Uta Apare, Siaya Kanjama Kansata, Hostana Patalo, Mati Namre Ramya Shiketo, Siaya Puna Pachete, Tongyago, Lingalo, Tonya Tonya Lekong, Kong Alo Chongi Tingalu Tan, Siago, Daya Setta Mimia Nibare, Siaya Bidene Lakana Hobjore, Hogan, Nia Lisa Likaro, Naki Dog Jotai Matai, Capital Makaji P, A C D Lan. တိုင်းနာပတ်မြန်အနယ်ခွန်မြင်းညီချက်ပမာကြီးရောက်ွက်တော့ပုံမျိုးနဲ့ပဲဖြစ်ပါရူရောမူကြပါဘောလို့သာဒူပါဒူသာဒူအားလုံးကြရမြအမြအမြအမြယူရောမူကြပါဘောလို့သာဒူပါဒူအားလုံးကြရမြအမြအမြအမြယူရောမူကြပါဘောလို့သာဒူပါဒူအမြကြရပြီးအားလုံးကိုစနေပါကျမ်းမာကြရချမ်းသာကြပြကြပါသီတော့အနည်းခက်တင်ပြီးခက်တင်ကြပါသီတော့